ນະນີ້ທາງສະຖານີສີສະເກີດໄດ້ສັນຍານປ່ອຍຂະບວນລົດຂະບວນທີ 13 ຂອງນາຍຊ່າງສະຫຼາດ ທີ່ໄດ້ອອກຈາກສະຖານີສີສະເກີດ ກະໄດ້ໄປຮັບສົ່ງສະຖານີເປີດເດີນທາງທີ່ສາຍສະຖານີຫ້ວຍທັບ ຜ່ານສະຖານີສອງພັນທາດ ເປັນສະຖານີຕໍ່ໄປກັບສະຖານີສີສະເກີດ ໃນນາມການລົດໄຟແຫ່ງປະເທດໄທ ຕ້ອງຂໍຂອບຄຸນຜູ້ສາຍທຸກທ່ານທີ່ໄດ້ໃຊ້ການລົດໄຟເປັນທາງ